ခ ပြည်သူပြည်သားအားလုံး ဂါရဝပါ။ ကျွန်တော်တို့ RK Princess Media က အပတ်စဉ် ထုတ်လွှင့်တင်ဆက်ပေးနေတဲ့ တစ်ပတ်တာ ထူးခြားဖြစ်စဉ် ရခိုင်ပြည်တွင်းသတင်း အစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ဒီတစ်ပတ် ထူးခြားဖြစ်စဉ် ရခိုင်ပြည်တွင်းသတင်း အစီအစဉ်ကိုတော့ခါ ကျွန်တော် တညာဦးနဲ့အတူ မမင်းခိုင်တို့က တာဝန်ယူတင်ဆက်ပေးလောက်ဖို့ ဖြစ်ပါတယ်။ ဒီတစ်ပတ် ကျွန်တော်တို့ စုစည်းထားတဲ့ တစ်ပတ်တာ ထူးခြားဖြစ်စဉ် ရခိုင်ပြည်တွင်းသတင်းတို့ကတော့ခါ ငလျင်နောက်ဆက်တွဲ လုပ်ငန်းတိ ဆက်လက်ဆောင်ရွက်နေရေးအပြင် မိုးသည်းထန်စွာ ရွာသွန်းမှုကြောင့် ထိခိုက်ပျက်စီးမှုတိပါ ဟိနေရေးအတွက် အပစ်ရပ်ကာလကို နောက်ထပ် 1 လ သက်တမ်းတိုးကြောင်း ဇွန် 2 ရက်နေ့မှာ ညီနောင်သုံးဖွဲ့က ကြေညာခပါရေ။ ဇွန် 2 ရက်နေ့က တောင်ကုတ်မှာ နာမည်မသိရေ အမျိုးသားအလောင်းတစ်လောင်း တွေ့ဟိပါရေ။ ရခိုင်မှာ မြို့နယ် ခုနစ်မြို့နယ်ထက်မနည်း ရေကြီးဒဏ်ခံရဆိုရေ သတင်းနဲ့ ဇွန် 2 ရက်နေ့က မောင်တောမှာ ARSA စခန်းတစ်ခုကို အာရက္ခတပ်တော် သိမ်းပိုက် လက်နက်ခဲယမ်းတချို့ကို သိမ်းဆည်းရမိဆိုရေ သတင်းအပါအဝင် ရခိုင်မှာ 5 လအတွင်း စစ်ကောင်စီ သတ်ဖြတ်မှုကြောင့် အရပ်သား 68 ယောက် သေဆုံးခကြောင်း ဇွန် 5 ရက်နေ့မှာ AAPP ထုတ်ပြန်ပါရေ။ ဇွန် 5 ရက်နေ့က ဆောင်းမြို့နယ် ဗုံးကြဲခံရမှုဖြစ်စဉ်အတွင်း ရခိုင်ကုန်သည် လေးယောက် သေဆုံးဆိုရေ သတင်းနဲ့ ကျောက်ဖြူမှာ ခရီးသည်တင်လေယာဉ်တိနဲ့ ဒဏ်ရာရ တပ်ဖွဲ့ဝင်တိကို စစ်ကောင်စီ ရန်ကုန်သို့ ပို့နေပါရေ။ အမ်းမှာ မိုင်းနဲ့ စစ်ကျန်လက်နက် အန္တရာယ်ဆိုင်ရာ အသိပညာပေး ဟောပြောပွဲတိကို IGTCO ပြုလုပ်ဆိုရေ သတင်းတိ ဖြစ်ပါရေ။ ဟုတ်ပါယွင် ကိုတညာဦး။ ဆက်လက်ပြီးကေ မိုးသည်းထန်စွာ ရွာသွန်းမှုကြောင့် သံတွဲသူဌေးချောင်း စေတီ စိုးရိမ်မှတ်သို့ ရောက်လာလို့ စေတနာက ရပ်ရွာတိကို ဇွန် 3 ရက်နေ့မှာ သက်ဆိုင်ရာ သတိပေးပါရေ။ ဇွန် 3 ရက်နေ့မှာ စစ်ကောင်စီတပ် ထောင်ထားရေ မိုင်းကို နင်းမိလို့ အမ်းဒေသခံတစ်ယောက် ခြေထောက်တစ်ဖက် ပြတ်ဆိုရေ သတင်းတိအပါအဝင် ဇွန် 4 ရက်နေ့က မောင်တောမှာ အမျိုးသားအဆင့် မြို့ခေါင်းဆောင်တို့ တွေ့ဆုံဆွေးနွေးပွဲ ကျင်းပခပါရေ။ မွန်ပြည် ဖာပွန်မှာ မုဒိမ်းကျင့်သတ်ဖြတ်မှု ဖြစ်စဉ်အတွင်း သံသယတရားခံ ရှစ်ယောက်ကို ဖမ်းဆီးထားကြောင်း ဇွန် 5 ရက်နေ့မှာ ဦးခိုင်သုခ ပြောဆိုရေ သတင်းတိအပါအဝင် မောင်တောမှာ ကိုဗနီ အီးနီ အထိမ်းအမှတ်အဖြစ် ဇွန် 6 ရက်နေ့မှာ အာရက္ခပြည်သူ့တော်လှန်ရေးအစိုးရ အသစ်လွှတ်ပွဲ ပြုလုပ်ခပါရေ။ ဇွန် 6 ရက်နေ့က ကျောက်တော်မှာ အာရက္ခပြည်သူ့တော်လှန်ရေးအစိုးရ ကိုဗနီ အီးနီအဖြစ် မွတ်စလင်အိမ်ထောင်စု 370 ကို ဆန်ထောက်ပံ့ပေးဆိုရေ သတင်းတိအပါအဝင် ဇွန် 7 ရက်နေ့မှာ သံတွဲက နေရာသုံးခုကို စစ်ကောင်စီ ဗုံးကြဲမှုဖြစ်စဉ်အတွင်း အရပ်သားပြည်သူ လေးယောက် သေဆုံးပနာ 10 ယောက် ဒဏ်ရာရဆိုရေ သတင်းနဲ့ ဇွန် 7 ရက်နေ့မှာ ကျရောက်တဲ့ အစ္စလာမ်ဘာသာဝင်တို့၏ ကိုဗနီ အီးပွဲတော်မှာ အာရက္ခပြည်သူ့တော်လှန်ရေးအစိုးရ နွားသတ်ခွင့် ကင်းလွတ်ခွင့်ပြုဆိုရေ သတင်းတိ ဖြစ်ခဲ့ပါရေ။ ဟုတ်ပါယွင် မမင်းခိုင်တေ။ ဒီတစ်ပတ် ထူးခြားဖြစ်စဉ် ရခိုင်ပြည်တွင်းသတင်း အစီအစဉ်ကနေ အရင်ဆုံးတစ်ပုဒ်အနေနဲ့ အပစ်ရပ်ကာလကို နောက်ထပ် 1 လ သက်တမ်းတိုးကြောင်း ဇွန် 2 ရက်နေ့မှာ ညီနောင်သုံးဖွဲ့ ကြေညာခပါရေ။ ငလျင်နောက်ဆက်တွဲ လုပ်ငန်းတိနဲ့ ဆက်စပ်လို့ တိုက်တာ အဆောက်အအုံတိ ရှင်းလင်းရေးနဲ့ လူသားချင်းစာနာထောက်ထားရေး လုပ်ငန်းတိ ဆက်လက်ဆောင်ရွက်နိုင်ဖို့အပြင် မိုးသည်းထန်စွာ ရွာသွန်းမှုကြောင့် ထိခိုက်ပျက်စီးမှုတိပါ ဟိနေရေးအတွက် တစ်ဖက်သတ် အပစ်ရပ်ကာလကို ဇွန် 2 ရက်နေ့ကနေ 30 ရက်နေ့အထိ နောက်ထပ် 1 လ သက်တမ်းတိုးကြောင်း ညီနောင်မဟာမိတ်သုံးဖွဲ့က ဇွန် 2 ရက်နေ့မှာ ထုတ်ပြန်ကြေညာခပါရေ။ အရာတစ်ပုဒ်အနေနဲ့ ဇွန် 2 ရက်နေ့က တောင်ကုတ်မှာ နာမည်မသိ အမျိုးသားအလောင်းတစ်လောင်း တွေ့ဟိရေ သတင်းပါ။ ဇွန် 2 ရက်နေ့ နေ့ခင်း 3 နာရီအချိန်လောက်က တောင်ကုတ်မြို့နယ် စိန်ပန်းတောင် တဲစုထဲက အရပ်သားပြည်သူတစ်ယောက်စွာ ဖုန်ညိုရွာအနားဟိ မုန့်နဲ့သမင်း KTV အနားသို့ ဝတုတ်လျှော်ဖို့ လာရေခါ KTV အခန်းတစ်ခုအတွင်း သေဆုံးနေရေ နာမည်မသိရေ အမျိုးသား ရုပ်အလောင်းတစ်လောင်းကို တွေ့ဟိခရေလို့ ဆိုပါရေ။ ဆက်လက်ပြီးကေ ရခိုင်မှာ မြို့နယ် ခုနစ်မြို့နယ်ထက်မနည်း ရေကြီးဒဏ်ကို ခံခရပါရေ။ ရခိုင်မှာ မေ 25 ရက်နေ့ကနေ ဇွန် 2 ရက်နေ့အထိ မိုးပြင်းပြင်းထန်ထန် ရွာသွန်းမှုကြောင့် ဘူးသီးတောင်၊ မောင်တော၊ ကျောက်တော်၊ မြောက်ဦး၊ မင်းပြား၊ တောင်ကုတ်၊ သံတွဲ စတဲ့ မြို့နယ် ခုနစ်မြို့နယ်အတွင်း မြို့ပေါ်ရပ်ကွက်တချို့အပါအဝင် ရပ်ရွာဒေသတချို့မှာ ရေကြီးမှုတိ ဖြစ်ပွားခပနာ လူနေအိမ်တချို့လည်း ထိခိုက်ပျက်စီးခရပါရေ။ ဇွန် 2 ရက်နေ့က မောင်တောမှာ ARSA စခန်းတစ်ခုကို အာရက္ခတပ်တော် သိမ်းပိုက် လက်နက်ခဲယမ်းတချို့ကို သိမ်းဆည်းရမိဆိုတဲ့ သတင်းကိုလည်း ပြောပြပေးပါမယ်။ မောင်တောမြို့နယ် သာယာကုန်းရွာ တောင်ဘက် မီတာ 1000 လောက်အကွာ တောင်ကုန်းမှာ အခြေစိုက်လှုပ်ရှားနေတဲ့ အစ္စလာမ်စစ်သွေးကြွ ARSA တပ်ဖွဲ့ဝင်တိကို ဇွန် 2 ရက်နေ့မှာ အာရက္ခတပ်တော် တပ်ဖွဲ့ဝင်တို့က လိုက်လံရှင်းလင်း တိုက်ခိုက်ခစဉ်မှာ နှစ်ဖက် အပြန်အလှန် ပစ်ခတ်မှု ဖြစ်ပွားခပြီးနောက် ARSA တပ်စခန်းတစ်ခုနဲ့ လက်နက်ခဲယမ်းတိအပါအဝင် စစ်အသုံးဆောင်ပစ္စည်းတိကို အာရက္ခတပ်တော်က သိမ်းဆည်းရမိခပါရေ။ သံတွဲမြို့နယ်ဟိ သူဌေးချောင်း ဆည်ရေထုထဲမှာ စိုးရိမ်မှတ်သို့ ရောက်လာရေအတွက် ဆည်အနီးနားမှာ ဟိရေ ဒေသခံရပ်ရွာတိက ပြည်သူတို့ အထူးသတိပြု နေထိုင်ကြဖို့ အာရက္ခပြည်သူ့အစိုးရ၏ သက်ဆိုင်ရာနယ်မြေတာဝန်ခံတိက ဇွန် 3 ရက်နေ့မှာ သတိပေးခပါရေ။ ဇွန် 3 ရက်နေ့မှာ စစ်ကောင်စီတပ် ထောင်ထားရေ မိုင်းကို နင်းမိလို့ အမ်းဒေသခံ တစ်ယောက် ခွီထောက်တစ်ဖာ ပြောထောက်လာပါရေ။ အမ်းမြို့နယ် ဆူပုတ်ပျံတောရွာက ကိုစိုင်းထက်အောင် 22 နှစ်စွာ ဇွန် 3 ရက်နေ့ နေ့ခင်း 1 နာရီလောက်က ပူလောင်တောင် ခွီထောက်မှာ ဝါခွဲဖို့ လာရေခါ အရောင်က အကြမ်းဖက်ဖက်ဆစ် စစ်ကောင်စီတပ် ထောင်ထားခရေ မိုင်းကို နင်းမိလို့ ပေါက်ကွဲမှု ဖြစ်ပနာ ဘယ်ဘက် ခွီထောက် ခွီမျက်စိအောက်ကနီမနာ လုံးဝ ပျောက်ထွက်လာခပါရေ။ ဆက်လက်ပြီးကေ မိုးသည်းထန်စွာ ဇွန် 4 ရက်နေ့က မောင်တောမှာ အမျိုးသားအဆင့် မျိုခေါင်းဆောင်များ တွေ့ဆုံဆွေးနွေးပွဲ ကျင်းပခပါရေ။ မောင်တောမှာ အမျိုးသားအဆင့် မျိုလူမျိုးခေါင်းဆောင်များ တွေ့ဆုံဆွေးနွေးပွဲ တစ်ရပ်ကို ဇွန် 4 ရက်နေ့က ကျင်းပပြုလုပ်ခစွာမှာ ဆွေးနွေးပွဲသို့ မောင်တော သုံးမိုင် မျိုဆရာတော် မျိုအမျိုးသားပါတီ ဥက္ကဋ္ဌဟောင်း အပါအဝင် ဘာသာရေးခေါင်းဆောင်တွေ၊ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA က စစ်ဘက်အရပ်ဘက် ခေါင်းဆောင်တွေနန့် ကျောက်တော်၊ ပုဏ္ဏားကျွန်း၊ ဘူးသီးတောင်၊ မောင်တော စရေ လေးမြို့နယ်တိက ကိုယ်စားလှယ်တော်တိ စုစုပေါင်း 200 ကျော် တက်ရောက်ခခဲ့ပါရေ။ မင်းပြား ဖားပျိုရွာ မုဒိမ်းကျင့်သတ်ဖြတ်မှု ဖြစ်စဉ်အတွက် သံသယတရားခံ ရှစ်ယောက်ကို ဖမ်းဆီးထားကြောင်း ဇွန် 5 ရက်နေ့မှာ ဦးခိုင်သုခ ပြောပါရေ။ မင်းပြားမြို့နယ် ဖားပျိုရွာက မအိအိဆန်းကို မုဒိမ်းကျင့်သတ်ဖြတ်ခရေ ရာဇဝတ်မှု ဖြစ်စဉ်အတွက် ပြစ်မှုကျူးလွန်ခရေ သံသယတရားခံ ရှစ်ယောက်ကို အာရက္ခပြည်သူ့တော်လှန်ရေးအစိုးရ၏ တရားဥပဒေစိုးမိုးရေးနှင့် ပြည်သူ့လုံခြုံရေးတပ်ဖွဲ့ DLA က ဖော်ထုတ်ဖမ်းဆီးထားပြီးကေ တရားစွဲတင်ပြစ်ဒဏ်ပေး နိုင်ငံရေးဥပဒေ လုပ်ထုံးလုပ်နည်းတိနှင့်အညီ ဆက်လက်ဆောင်ရွက်နေရေလို့ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA ပြန်ကြားရေးတာဝန်ခံ ဦးခိုင်သုခက ဇွန် 5 ရက်နေ့မှာ အတည်ပြုပြောဆိုပါရေ။ ဟုတ်ပါယ မမင်းခိုင်တေ။ ဆက်လက်ပြီးကေလေ ရခိုင်မှာ 5 လအတွင်း စစ်ကောင်စီ သတ်ဖြတ်မှုကြောင့် အရပ်သား 68 ယောက် သေဆုံးခကြောင်း ဇွန် 5 ရက်နေ့မှာ AAPP ထုတ်ပြန်ရေ သတင်းပါ။ 2025 ခုနှစ် ဇန်နဝါရီ 1 ရက်နေ့ကနေ မတ် 31 ရက်နေ့အထိ နိုင်ငံတစ်ဝန်းမှာ အကြမ်းဖက်စစ်အုပ်စု၏ လေကြောင်းတိုက်ခိုက်မှုကြောင့် အရပ်သား 428 ယောက် သေဆုံးခပြီးကေ ယင်းအထဲမှာ ရခိုင်က အရပ်သားပြည်သူ 68 ယောက် ပါဝင်ကြောင်း နိုင်ငံရေးအကျဉ်းသားများ ကူညီစောင့်ရှောက်ရေးအသင်း AAPP ၏ ဇွန် 5 ရက်နေ့ ထုတ်ပြန်ချက်မှာ ဖော်ပြထားပါရေ။ ဇွန် 5 ရက်နေ့က ဆောင်းမြို့နယ် ဗုံးကြဲခံရမှု ဖြစ်စဉ်အတွင်း ရခိုင်ကုန်သည် လေးယောက် သေဆုံးလာပါရေ။ မကွေးတိုင်း ဆောင်းမြို့နယ် ညောင်ကန်ရွာမှာ ရခိုင်သို့ ရှာဖို့ ကုန်ပစ္စည်းတိနှင့် ခရီးတစ်ထောက် နားနေခဲ့တဲ့ ရခိုင်ကုန်သည်တိ ဖြစ်တဲ့ ကိုဝင်းစိုး၊ ကိုကျော်သာနှင့် နောက်ထပ် နှစ်ယောက်တို့စွာ ဇွန် 5 ရက်နေ့က ဖက်ဆစ်စစ်ကောင်စီ၏ လေကြောင်းက ဗုံးကြဲတိုက်ခိုက်မှု ဖြစ်စဉ်အတွင်း ဗုံးစကျပနာ သေဆုံးခရပါရေ။ ကျောက်ဖြူမှာ ခရီးသည်တင်လေယာဉ်တိနှင့် ဒဏ်ရာရ တပ်ဖွဲ့ဝင်တိကို စစ်ကောင်စီ ရန်ကုန်သို့ ပို့နေဆိုတဲ့ သတင်းကိုလည်း ပြောပြပေးပါမယ်။ စစ်ကောင်စီက ဆက်တိုက် ထိုးစစ်ဆင် တိုက်ခိုက်နေရေအတွက် အာရက္ခတပ်တော်နှင့် နှစ်ဖက်တိုက်ပွဲ ဖြစ်ပွားလို့ ဟင်းရေ ကျောက်ဖြူမြို့ တိုက်ပွဲတိအတွင်းက ဒဏ်ရာရလာရေ သူတို့တပ်ဖွဲ့ဝင်တိကို စစ်ကောင်စီစွာ ခရီးသည်တင်လေယာဉ်တိနှင့် ရန်ကုန်သို့ ပို့ဆောင်နေစွာကြောင့် ခရီးသည်တိမှာ ခရီးစဉ်တိ နောက်ဆုတ်ခံထားရရေအတွက် အခက်ကြုံနေကြရပါရေ။ အခုတစ်ခါမှာတော့ အမ်းမှာ မိုင်းနင်း စစ်ကျန်လက်နက် အန္တရာယ်ဆိုင်ရာ အသိပညာပေး ဟောပြောပွဲတိကို HDC ကို ပြုလုပ်ဆိုရေ သတင်းပါ။ အမ်းမြို့နယ် တိုက်နယ် လေးခု၏ ရွာပေါင်း 219 ရွာထဲက မိုင်းနင်း စစ်ကျန်လက်နက် အန္တရာယ် အသိပညာပေးဖို့ အရေးတကြီး လိုအပ်နေရေ ရွာပေါင်း 45 ရွာကို လူသားချင်းစာနာထောက်ထားရေးနှင့် ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDCO က ကုန်ခရေ ရက်ပိုင်းလောက်မှာ ကွင်းဆင်းပြီးကေ မိုင်းနင်း စစ်ကျန်လက်နက် အန္တရာယ် အသိပညာပေး ဟောပြောပွဲတိ ပြုလုပ်ပြီးခကြောင်း သိရှိရပါရေ။ မောင်တောမှာ ကိုဗာနီ၏နေ့ အထိမ်းအမှတ်အဖြစ် ဇွန် 6 ရက်နေ့မှာ အာရက္ခပြည်သူ့တော်လှန်ရေးအစိုးရ အသက်လှူပွဲ ပြုလုပ်ခပါရေ။ မောင်တောမြို့နယ်မှာ အစ္စလာမ်ဘာသာဝင်တို့၏ ကိုဗာနီ၏နေ့ အထိမ်းအမှတ်အဖြစ် ဇွန် 6 ရက်နေ့က အသက်လှူပွဲ အခမ်းအနား ပြုလုပ်ခစွာမှာ အာရက္ခပြည်သူ့တော်လှန်ရေးအစိုးရ၏ သက်ဆိုင်ရာတာဝန်ရှိသူတိက တက်ရောက်ခခဲ့ပြီးကေ နွားဆယ်ကောင် ပေးအပ်လှူဒါန်းခစွာအပြင် အခမ်းအနား ဖြစ်မြောက်ရေးအတွက်လည်း လိုအပ်စွာတိကို ကူညီဆောင်ရွက်ပေးခပါရေ။ ဇွန် 6 ရက်နေ့က ကျောက်တော်မှာ အာရက္ခပြည်သူ့တော်လှန်ရေးအစိုးရ ကိုဗာနီ၏နေ့အတွက် မွတ်စလင်အိမ်ထောင်စု 390 ကို ဆန်ထောက်ပံ့ပေးခပါရေ။ ကျောက်တော်မြို့နယ်ဟိ မွတ်စလင်ရွာ ခုနစ်ရွာက စားဝတ်နေရေး အခက်အခဲ ဖြစ်နေခဲ့တဲ့ မွတ်စလင်အိမ်ထောင်စု 390 စုကို အာရက္ခပြည်သူ့တော်လှန်ရေးအစိုးရက ကိုဗာနီ၏နေ့အတွက် ဇွန် 6 ရက်နေ့မှာ ဆန်အိတ် 50 ထောက်ပံ့ပေးခပါရေ။ ဇွန် 7 ရက်နေ့မှာ သံတွဲက နေရာသုံးခုကို စစ်ကောင်စီ ဗုံးချမှု ဖြစ်စဉ်အတွင်း အရပ်သားပြည်သူ လေးယောက် သေဆုံးပနာ 10 ယောက် ဒဏ်ရာရရှိလာပါရေ။ အကြမ်းဖက်ဖက်ဆစ် စစ်ကောင်စီစွာ ဇွန် 7 ရက်နေ့မှာ စစ်ဘေးရှောင်တိ နေထိုင်ခဲ့တဲ့ သံတွဲမြို့နယ် ကျောက်ကွင်းရွာ စာသင်ကျောင်းအပါအဝင် ပဇန်ဖြူရွာ စာသင်ကျောင်းနှင့် သံတွဲမြို့ အမှတ် 8/က 6 လမ်းနှင့် 7 လမ်းကြားဟိ အရင်စစ်ကောင်စီတပ်၏ တပ်သားစုဆောင်းရေးဌာနတို့ကို ဂျက်ဖိုက်တာနှင့် အကြိမ်ကြိမ် ဗုံးကြဲတိုက်ခိုက်ခလို့ သံတွဲမြို့နယ် မောင်ဟီလေးရွာကနေ ကျောက်ကွင်းရွာမှာ စစ်ဘေးရှောင်နေရေ ဒေါ်အပူ 48 နှစ်နှင့် ဆောင်တောကြီးရွာကနေ ကျောက်ကြီးရွာမှာ စစ်ဘေးရှောင်နီရေ မိသားစုဖြစ်တဲ့ ဦးထက်ထက်ဝင်း 42 နှစ်၊ ဒေါ်နှင်းဝေခိုင် 43 နှစ်၊ မအိဘီမိုး 12 နှစ်တို့ သေဆုံးခါရပြီးကေ နောက်ထပ် စစ်ဘေးရှောင်တိအပါအဝင် ဒေသခံ 10 ယောက်မှာ ထိခိုက်ဒဏ်ရာရဟိုင်ခါပါရေ။ ဂျွန် 7 ရက်နေ့မှာ ကျရောက်တဲ့ အစ္စလာမ်ဘာသာဝင်တို့၏ ကူဘာနီ၏ ပွဲတော်နေ့မှာ အာရက္ခပြည်သူ့တော်လှန်ရေးအစိုးရ နော်သဲခွင် ကောင်းလင်းခွင့်ပြုပါရေ။ ဂျွန် 7 ရက်နေ့မှာ ကျရောက်တဲ့ အစ္စလာမ်ဘာသာဝင်တို့၏ ကူဘာနီ၏ ပွဲတော်နေ့မှာ အာရက္ခပြည်သူ့အစိုးရက အစ္စလာမ်ဘာသာရေးပွဲတော်ကို အသိအမှတ်ပြု အလေးထား တန်ဖိုးထားစွာတိကို သိဟိုင်စေရေး မတူကွဲပြားတဲ့ ဘာသာဝင်တို့အကြား အပြန်အလှန် ချစ်ခင်ရင်းနှီးမှု ပိုမိုလို့ ရဟိုင်စေရေးနဲ့ အစ္စလာမ်ဘာသာဝင်တို့၏ ရထူရမြတ်မှာ ပျော်ပျော်ရွှင်ရွှင် ဖြစ်စေရေးတို့ကို ရည်ရွယ်ပနာ နော်သဲအခွင့် ကောင်းလင်းခွင့်ပြုလိုက်ပါရေ။ ဟုတ်ပါရေ။ ဒေတပတ်မှာတော့ ပြီးခါရေ ဂျွန် 2 ရက်နေ့ကနေ ဂျွန် 7 ရက်နေ့အထိ စုစည်းထားရေ တပတ်တာ ထူးခြားဖြစ်စဉ် ရခိုင်ပြည်နယ် သတင်းတိကို တင်ဆက်ပေးခါစွာ ဖြစ်ပါရေ။ အာရက္ခပြည်သူပြည်သား မိတ်ဖက်ညီအစ်ကိုမောင်နှမအပေါင်းတို့ ကျန်းမာရွှင်လန်း စိတ်ပွန်တေ အေးချမ်းပြီးကေ လိုင်းကြုံတွေ့နေကြရရေ အခက်အခဲ အကျပ်အတည်းတိကို တဒူဒူရင်ဆိုင် ကျော်ဖြတ်နိုင်ပြီးကေ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရက္ခ အဖနိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်းတိကို အစကနေ အဆုံးထိ နားထောင်အားပေးခါခဲ့လို့လည်း ကျေးဇူးအများကြီးတင်ပါရေ။